ସୁଟିଂ କର, ସୁଟିଂ କର। ଜୁମ୍ କର, ଆଖି, ଆଖି, ଆଖି। ମୁଇଁ ପଇସା ଦେଉଛେ। ଗୋଟେ ଲୋକ ଇ ଗାଁ ରୋହିତ ଗୋଟେ ଲୋକ ବାଲାନ୍ସ ଅଛି, ମୋର୍ ବୁଢ଼ କେ ପୁଚକି ଦେବି, ହେରା କରବି ଆର୍ ପୂଜା ନାଇଁ କରିପାରେ। ଏତ୍କି କଥା ପାବର ଥିବା। ଦେଖ, ହେତେ ଲୋକ୍ କେ କାଁ କାଜେ ଶୁନ୍, ଶୁନ୍। ଜିନିଷ୍ ନାଇଁ ଦେଲା, ଆର୍ ମତେ କେନ୍ତା କରିଦେଲା। ଶୁନ୍, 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 ବୁଝୁଛେ? ମୁଇଁ ବାଦତ ଲୋକ୍, ମତେ ଉପରର ମାଲିକ ବଡ଼ ଅଛି ଧନ। ମୁଇଁ ଧାରିତ୍ରୀ, ମୁଇଁ ଆଦିଶକ୍ତି, ମୁଇଁ ପାର୍ବତୀ। ହଁ, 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 ହଁ। ଆର୍ ପୂଜାରୀ ଏବେ ପର୍ଯ୍ୟନ୍ତ ମତେ ବୁଝି ନାଇଁ ପାରବା ତା। ହଁ। ଶୁନ୍, ଶୁନ୍, ପୂଜାରୀ ବାଲତ ଲୋକ୍। ଖେରେ ଏତବାର ନାଇଁ, ଝାଡ଼ା ଗଲା ଛୋଟବାର ନାଇଁ। ତୋର ପୂଜାରୀ, କେ କହିଲା ବେ ତୋର ପୂଜାରୀ, ଏ ରେ, ଗୋଟେ ଗୋଟେ କଥା କହୁଛନ୍। ହଁ। ତମର ପ୍ରତି ଯେତେ ଅନ୍ୟାୟ ଅତ୍ୟାଚାର ହଉଛେ, ମୁଇଁ ସହି ପାରବାର୍ ନି ମା। ହଁ, ଆ, ମୁଇଁ କହୁଛେ। ତୋର ରଇ ରୋଦନ ମୁଇଁ ସହି ପାରବାର୍ ନି। ରଇ ରୋଦନ ମୁଇଁ ବୁଝୁଛେ, ଆଜି ଲୋକ, ବୁଝୁଛେ। କେତେ ହଁ, ମା। ଏତିରା ତ ଉତରା କଥା ମୋର ପିଲା ଶିବ ଲୋକ, ଶିବ କେ ପଟା ବି ପୂଜି କା ତାର ବାଣେ ଠୋକବା। ଏତି କଥା ବିଚାର। ବସ ବେ, ବସ, ବସ, ବସ। ଆଗେ ନା। ସବୁ ଦିଆବା। ବିଚରା ଘରେ ଟୁରା ପିରା। ଡାକି ବୁଲା ସବୁ। ତୋର ଏ ଜୀବନ। ସବୁ ତ ବରଣ କରାଯାଉଛି। ସବୁକେ ବରଣ କରୁଛୁ ମା। ସବୁକେ ବରଣ କରାଯାଉଛି। ଆର୍ ପୂଜା ପାଠ ଦିଆଯିବା। ଏ ତ ପିଲା ଲୋକ ଏବେ ଜାଣୁନାହାନ୍ତି। ବଜରଙ୍ଗ ବଲିଟା ଥିଲେ ମଧ୍ୟ ମୁଁ କୌଣସି ଅସୁବିଧା ହୁଏ ନାହିଁ। ସେ ତୁମର ଯୋଗ୍ୟ। ସବକେ ନଉଛ ବରି। ମାତ୍ର ଏବେ ଯିବି, ଏବେ ସିନା କହିବି ଗାଁ ରହିଛି। ବୁଝତେ ଘରେ ପୂଜା କରବା ତା। ଧୂପ କାଠି ଜରବା, ବତି ନାଇଁ ଜଲେ ନା, ଆମର ହାତ ସେ ବି କାର୍ଯ୍ୟ କରିଲେ। ଯେ ଜରବା ତାର ଭୋଗ ସେ ପାଇବା। କାହିଁକି ଲାଗେ, ନାଇଁ ପାଇବା, ତାଇ ଧୂପ କାଠି ଜରବା ବାବା, କେନ୍ତି ବତି ନାଇଁ ଜରେ ପାରେ। ବତି ଜରବା ତାର ପରା ବୁଝେ ପାଇବା। ସେଥିଲାଗି କାହାକୁ ନାଇଁ ପାଇବା। ହରି ବୋଲେ ଉଠ ମା ଗୋ ରାମ ସରିନେ ଓଠ ମା ହୁଲହୁଲି। ମୁଇଁ ଦେଶ ଛାଡ଼ି ଦେଶ ଆସିନି କୋଟା ଗାଁର ଘରେ। ମା ଭଗବତୀ ଆସିଲା, ମା ବଜରଙ୍ଗ ବାଲି। ସରଠାରେ ହଗିଲେ ବି ଶୋଇବୁ ମାଗୋ, ମୂର୍ତ୍ତିରେ ବି ଶୋଇବୁ ମାଗୋ, ଘର ହେଲା ମୋର ଇଟା। ମାଗୋ ବଜରଙ୍ଗବାଲି ଗୋ, ମୋର ଘର ନାଇଁ, ଦୁଆର ନାଇଁ, ଧନୀ ରେ ମୋର ଘର ହେଲା ଇଟା। ତୋର ଠାନେ ମାଗୋ ପିସାବ କଲେ ବି ଶୋଇବୁ ମା, ଝାଡ଼ା ଗଲେ ବି ଶୋଇବୁ ମା। ମୁଇଁ ଦେଶ ଛାଡ଼ି ଦେଶ ଆସିନି ରଜା ବଜରଙ୍ଗବାଲି ରେ। ଦାଦି ନଇଲା ଘର ଧନୀ ରେ, ପୁରୁଷ ନଇଲା ଘର ଆସିନି ମାଗୋ। ତୁଇ ଧନ ଦେବୁ ମା, ଜୀବନ ଦେବୁ ମା, ବଜରଙ୍ଗବାଲି ଭୋଲା ହିନ୍ଦୁ ମାଗୋ। ଏ ମା ଦୁପର ବାସ ଚଟିଲା ମାଗୋ, ତୁଇ ମା ପାଖେ ଆସିବୁ ମାଗୋ, ବଜରଙ୍ଗବାଲି ଭୋଲା ହିନ୍ଦୁ ମା। ବେଶୀ କଥା ନାଇଁ କୁହେ ନା, ତୋର ମା କହିଲେ ତ ଖୁବ୍ ଦୁଃଖ। 10 ସିନ୍ଦୁର ଖଣ୍ଡେ। ମୁଇଁ ଦେସି। ପାଟ ପଟି ହୋ। ଚୁପ୍। ଯା ନା ମା ଯା, ଏତ୍କି ନା ତୋର କାମ। ନାଇଁ, ଚୁପ୍। ମୁଇଁ ଫୁନ୍ ନାଚବା ଲୋକ୍ ନିସି, ଦେଖବା ଲୋକ୍ ନିସି। ତ ନାଚ ବସଛ। ମୁଇଁ ଫୁନି ଶାନ୍ତି। ହଁ, ବାସ୍, ହେତ୍କି ନା। ହଁ, ଶାନ୍ତି କରିଦିଅ ନା। ମନ୍ଦିର ଯାସ, ପାଠ ଘର ଯାସ। ତ ବରଣ କରାହେଲା, ବିହାଘର ଆସବା କରି। ଆସବା ବିହାଘର ଆଉ।